ଆଜି ଦେଶୀ ପାଗରେ ଆମେ ପୋଟଲ୍ ଭଜା ବନାମା। ତ ଦେଖୁନ୍, ଫାର୍ଷ୍ଟ ଏଇଟା ପୋଟଲ୍, ଆଳୁ ଆର୍ ପିଆଜ୍‌କେ ସରୁ ସରୁ କରି ପତଲା ପତଲା କରି କାଟିଦେମା, ଆଉ ସେଥିରେ ଲୁଣ ଚାମଚେ ଗୁଲେଇ ଦେମା। ଆଉ ହଳଦୀ, ଲଙ୍କା ଗୁଣ୍ଡ ଆର୍ ଜିରା ଗୁଣ୍ଡ ସବୁକେ ଏନେ ପକେଇଦେମା। ଚାମଚେ ଚାମଚେ ସବୁ ପକେଇଦେମା ଆଉ ଗୁଲେଇ ଦେମା ସବୁକେ। କଢ଼େଇରେ ନିକେ 2 ଚାମଚ ଖଣ୍ଡେ ଆମେ ସୋରିଷ ତେଲ ଦେମା। 2 ଚାମଚ ଖଣ୍ଡେ ସୋରିଷ ତେଲ ଦେମା ଆର୍ ସେଥିରେ ସୋରିଷ, ଜିରା, ଶୁଖା ଲଙ୍କା ଆର୍ ଅଦା, ସେଟାକୁ ଫୁଟେଇ ଦେମା ଆମେ। ଇଟା ସବୁ ଯେନ୍ ଗୁଳେଇକରି ରଖିଥିଲୁ, ଆଳୁ, ପୋଟଳ, ପିଆଜକୁ ମସଲା ଗୁଳେଇକରି ରଖିଥିଲୁ, ଏବେ ଇଟା ଫୁଟିଗଲାନ, ଏବେ ପକେଇଦେମା। ଆଉ ତାକୁ ଟିକେ ଗୁଳେଇ ଦେମା, ଆଉ ସିମ୍‌ରେ ତାକୁ ସିଝବା ଲାଗି କିଛି ସମୟ ଛାଡ଼ିଦେମା। ଆପଣ ପହଲା ଦେଖୁଛନ୍ ବେଲେ ମୋର୍ ଚ୍ୟାନେଲ୍‌କୁ ଟିକେ ଲାଇକ୍‌ଟେ ଆଉ ସବସ୍କ୍ରାଇବ୍‌ଟେ କରୁନ୍, ଆଉ କେନୁ ଦେଖୁଛନ୍ ସେଟା ମତେ କମେଣ୍ଟରେ ଜଣାଉନ୍।